ଆଜ୍ଞା ଧୀରେ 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 ମୁଁ ମନା କରୁଛି ଏତେ ମଦ ପିଅନି ତମ ବାହାରଟା ହବ ଅମାନିଆ ହେଇକି ପିଉଛ ଇଆଡେ ସିଆଡେ ଖାଲି ଗୋଡ଼ ଗୁରା ପକଉଛ ଆଜ୍ଞା ଇଏ ମଦ ନିଶାରେ କିଛି ଜାଣିପାରୁନାହାନ୍ତି ଏଇଟା କୋଉ ଜାଗା ତମେ ଜାଣିନ ଏଇଟା ହଉଛି ପରା ତମ ଶ୍ୱଶୁର ଘର ଦୁଆର ତମର ବାହାଘର ହବ ପରା ଆଜି ମୁଁ କହୁଛି ଆଜ୍ଞା ଏତେ ମଦ ପିଅନି ବାହାର ସଇଲେ ପିଇବ ପିଇ ଦେଇକି ହାତୀ ଝୁଲିଲା ଭଳିଆ ଝୁଲୁଛି କି ବାହା ହବ ମୁଁ ଜାଣିପାରୁନି ଆଜ୍ଞା ମୋ ଶ୍ୱଶୁର ଘର ଦେଖୁନ ତମ ଶ୍ୱଶୁର ଘର କେମିତି ଟେଣ୍ଡ ନଗେଇକି ନାଲି ନେଳି ସବୁ ନଗେଇକି ଭୋଜି ଭାତରେ ଖାଲି ବସଉଛନ୍ତି ବୋପା ହେଲେ ଅନୁସୂୟା ଆସିବ ହଁ କନକ ବେଦିକି ଆସିବ ବସିବ ତମକୁ ଶଳାଟା ବୋପା କଥା ଦେଇଛି ଅନୁସୂୟା ଆସିବନି ହେଲେ ଆଜ୍ଞା ଅନୁସୂୟା ଆସିବ ବାହାଘର ହବ ମଦ ତ ପିଇକି ପୁରା ଟଳମଟଳ ହଉଛ ମୁଁ ଠିକରେ ଅଛି ତମେ କମ ଠିକରେ ଅଛ ମୋ ବାହାଘର ତମର ପୁରା ପିଇକି ମାତାଲ ଇଏ ବାହା ହବ କି କିଏ ବାହା ହବ ମୁଁ ଜାଣିପାରୁନି ଏତେ ମଦ ପିଇଛ କିଛି ତ ତମେ ଜାଣୁନ କାହାକୁ ବାହା ହବ ଆଜ୍ଞା ଅନୁସୂୟା ଆସିଲାନି ତ ଆସିବ ହେଲେ ଗୋଟେ କାମ କରୁନାହାନ୍ତି ଏ ବାଜା ବାଲା ଟିକେ ବାଜା ବଜେଇଲୁ ଇଏ ଗୋଟେ ନାଚା ନାଚି କରି ପୁରା ବ୍ୟାନ୍ ପାର୍ଟି ଫଟେଇ ପକେଇବେ ବଜା ବଜା ଆଉ ବେଶୀ ହଲନି ତମର ଦୋହଲି ଯାଉଛି ଗୋଡ଼ ଆଜ୍ଞା କନକ ବେଦିରେ ମତେ ବସେଇଦେଲୁ ନାଇଁ କନକ ବେଦିରେ ବସ ସିଏ ଅନୁସୂୟା ଆସିଲେ ତମ ବାହାଘର ହବ ବସନ୍ତୁ ଏଇଠି ପରା କନକ ଏ କନକ ବେଦି ହେଇଠି ଇଏ ଭାବୁଛି କା ଗୁହାଳେ ବସିବ ବୋଲି ଆଜ୍ଞା ଆଉ ଟିକେ ଦେଲୁ କଣ ଇଏ ଶଳା ଖାଲି ତ ମଦ ପିଇବାକୁ ବାଉଳି ହଉଛି ଇଏ କି ବାହା ମୁଁ ଜାଣିପାରୁନି ଆଉ ଟିକେ ଦେଲୁ ଇଏ ମନକୁ ମନ ହସୁଛି କି ଆକୁ ଜମ ହସଉଛି ମୁଁ ଜାଣିପାରୁନି ଇଏ ବୋପା ଅନୁରେ ଆଜ୍ଞା ଆଜି ମୋ ବାହାଘର ଏ ତୁ ଠିକରେ ଅଛୁ ତ ମୁଁ କଣ ମଦ ପିଇଛେ ମୁଁ ଠିକରେ ନାହିଁ ଇଏ ଶଳା ଖାଲି ମାଠିଏ ହବ ପିଇଦେଲାଣି ଇଏ କୁଆଡେ ସିଆଡେ ପକଉଛି ଗୋଡ ମତେ କହୁଛି ତୁ ଠିକରେ ଅଛୁ ଆଉ ଟିକେ ଦେଲୁ ଆଉ କୋଉଠୁ କାହିଁକି ଆଉ ମୋ ବାହାଘର ମୁଁ ପିଇବି କୋଉଠୁ ଆଇବ ଯେ ତମେ ପିଇବ ଆଉ ନାଇଁ ମଦ ନାଇଁ ନାଇଁ ମଦ ଆଜ୍ଞା କଣ କଲୁ ସବୁ ମଦ ନାଇଁ 10 ପେଟି ଦେଇଥିଲ ତ କେତୁଟା ଦେଇଥିଲ କି 10ଟା ପେଟି କହୁନ ବ୍ୟାନ୍ ପାର୍ଟି ବାଲା ନେଇଗଲେ 3 ପେଟି ନିଅନ୍ତୁ ହାଡି ବାଲା ନେଇଗଲେ 2 ପେଟି ନିଅନ୍ତୁ କଣ ନିଅନ୍ତୁ ଆଉ କଣ ଜନ୍ମ ହବ କୋଉଠୁ ଆଉ ନାଇଁ ସବୁ ବାଣ୍ଟୁ ବାଣ୍ଟୁ ନେଇଗଲେ ଇଏ ତ କହିଲେ ଆମ ଯୋଉ ବାଜା ବାଲା ଆସିଥିଲେ କହିଲେ ଆମକୁ 3 ପେଟି ନଦେଲେ ଆମେ ବଜେଇବୁନି ତମ ବାହାର ହେଲେ ଆଉ ନହେଲେ ନାହିଁ ଫେରିକି ପଲଉଥିଲେ ମୁଁ 3 ପେଟି ତାଙ୍କୁ ଦେଇଦେଲି ବାଣ୍ଟୁ ବାଣ୍ଟୁ ତ ସବୁ ସରିଗଲା ଆଉ କାହିଁକି ଆଉ ନାଇଁ ଗୋଟେ ରଖିଛୁ ଗୋଟେ ଆଉ ନାଇଁ କିଛି ନାହିଁ ମୁଁ ପିଇବି କୋଉଠି ପିଇବ ଆଜ୍ଞା ବାହାଘରଟା ସରିଯାଉ ଗଲା ବେଳକୁ ଗାଡ଼ି ବାଟରେ ରଖିଦେବି 2-3 ପେଟି କିଣିଦେବି ଯେତେ ପିଇବା କଥା ପିଇବେ ଆଉ ବାହାର କାମ ସରୁ ଆପଣ ଟିକେ ଧୈର୍ଯ୍ୟ ଧରି ବସନ୍ତୁ ନାଇଁ ମୁଁ ବାହାଘର ମୁଁ ଆଉ ଟିକେ ପିଇବି ଇଏ ଶଳା ମଦ ପିଇବ ମୁଁ ଜାଣିପାରୁନି ଏଇଟା ତ ଖାଲି ମଦକୁ ଖାଇବ ବୋଲି ଖାଇବି ହେଲାଣି ଆଉ ନାଇଁ ଦିଏ କୋଉଠୁ ଦେବି ମୁଁ କଣ ଫ୍ୟାକ୍ଟ୍ରି ଖୋଲିଛି ଆଉ ନାଇଁ ମଦ ନାଇଁ ଏ ଶଳା ଛାଡ଼ିବ ମୁଁ ପିଇବି ଅନୁସୂୟା ଆସିଲା କି ଅନୁସୂୟା ଆସିବ ଆସିବ ନା ଆପଣ ବସନ୍ତୁ ସିଏ ଆସିଲେ ବାହାରଟା ହେଇଯିବ ଆଉ ଟିକେ ଦେଇଦିଏ ଇଏ ଛାଡ଼ିବନି ମତେ ଖାଲି ଆଉ ଟିକେ ଦିଏ ଆଉ ଟିକେ ଖାଲି ରଖିଛି ଆଉ ନାଇଁ କଣ କହିଲେ ଆଜ୍ଞା ରଖିଛୁ ଇଏ ଦେଖିଦେଇଛି ଠପି ଠପି ଦେଖାଯାଉଛି ନାଇଁ ସେ ଦେଖିଦେଇଛନ୍ତି ଆଉ ଥଲା ନୁଚେଇ ଚୋରେଇକି ମୁଁ ଗୋଟେ ରଖିଥିଲି ମୁଁ କହିଲି ବାହାରଟା ହଉଛି ଟିକେ ଟିକେ ମାରିବି କି ହସୁଛି ମଦ କଥା କହିଲେ ଆଉ ଟିକେ ଦେଲୁ ଗୋଟେ ଥିଲା ମୋ ପାଇଁ ମୁଁ କଣ ଜାଣିନି ଜାଣିଛ ଇଏ ଛାଡ଼ିବନି ପିଇବ ଆଉ ମାଲ ପିଆ ଆଜ୍ଞା ଏଇ ଗୋଟାକ
ହେ ଆ ମୋ ପାଖକୁ ଆ ଆଉ ବେଶୀ ନାହିଁ ନାଇଁ ଏଇଟା ତ ପିଇବି ମତେ ଟିକେ ହବ ଦବ ତ ନା ବେଶୀ ବେଶୀ ହଁ ଏଇଟା ପିଇବା ବାଟରେ ନାଇଁ ନାଇଁ ଏଇଟା ଚାଖେଣା କରିବ ଏଇଟା ଚାଖେଣା କୁରୁକୁରିଆଣିଆ ଏଇଟା ଚାଖେଣା ଏଇଠି ମଦ ହେଲେ ଆଜ୍ଞା ବେଶୀ ପିଇବନି ନାଇଁ କଣ୍ଡୁ ତୁ ଆମ ପାଖକୁ ଟିକେ ଭାଇନାକୁ ବେଶୀ ମଦ ଦେଇ ଦେଇଛି ନା ଦେଶୀ ବି ହଁ ସଜରେ ଝାଳେ ନା ବେଶୀ ପିଇବନି ନାଇଁ ଏ ମୁଁ ପିଇବିନି ତୁ କ'ଣ କରୁଛୁ ନାଇଁ ଅଇଁଟା କ'ଣ ମାରିବି ଆଜି ତୁ କ'ଣ ପିଉଛୁ ମୁଁ ପିଉନି ଏ ଅଇଁଠା କର ମୁଁ ପିଇବି ଆରେ କ'ଣ କରୁଛୁ କ'ଣ ମାରି ଆଜି ଇଏରା ମୋ ପାଖକୁ ଆରେ ଆଉ ଟିକେ ଦେଲୁ ମୁଁ ଗୋଟାଙ୍କ ପିଇବି ମୁଁ ଠିକରେ ରହିବିନି ମୋ ବାହାଘର ମୁଁ ଠିକରେ ରହିବିନି ହଁ ଜାନା ଖଣ୍ଡୁ ଅନୁସାୟ ଆସିଲା କି ଆସିଲା ଏ ଖଣ୍ଡୁ ଏଇଟା ମୋ ଶ୍ୱଶୁର ଏଇ କାହିଁ ଅନୁସାୟ ବାହାରିନି ହଁ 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 ବେଗି ଶେଷ କରିଦେବା ଅନୁସାୟ ଖରାପ ହେବନି ଏଇ ଖଣ୍ଡୁ ଆଉ ଯାହା ଅଛି ଗୋଟେ ଥରେ ଦେଇଦିଏ ଗୋଟେ ଥରେ ଶେଷ କରେ ଅନୁସାୟ ଆସିଲା କି ଏ କ'ଣ ଏଇ ଆସିଲା କି ଏଇଟା ବୋପା ଆସିବ ସାହା ଖରାପ ହେବିବ ଦେଖିଲୁ ହଁ ମୁଁ କୋଉଠି ଅସୁବିଧା ତୁ ଅନୁସାୟ ଆସିଲା କି ଦେଖିଲୁ ଆସିଲା ଦେଖିଲୁ ଦେଖିଲୁ ଅନୁସାୟ ମୁଁ ଠିକରେ ଅଛି ଗୋଡ଼ ଦେଖିକି ବସୁଛୁ ଆରେ ଏ ଖର ଖର ଶୁଖିଲା ରେ ରେ ପାଉଁଜି ଶୁଖିଲା ରେ ତା କ'ଣ କଂସା ଦାରିଆ ବାଡ଼ିଲା ଶୁଖୁଛି କି ରେ ନାଇଁ ନାଇଁ ସିଏ ସେଟା ମୋଟା ମୋଟା ପାଉଁଜି ପିନ୍ଧି ପକେଇଛି ଅନୁସୟା ଇଏ ପାଉଁଜି ଶପଥ ଶୁଭୁନି ତ ଝାଞ୍ଜ ବାଡ଼େ ଶୁଭୁଛି କଣ୍ଡୁ ଅନୁସୟା ଘର ଦ୍ୱାର ଭାଙ୍ଗିକି ପଳେଇ ଆସିଲାଣି ନାଲିଆ ନାଳିଆ ଲୁଗା ପିନ୍ଧିକି ପୁରା ଝମ ଝମ ହେଇକି ଆଉଛି ଆସିଲା ହଁ ଆସିଲାଣି ବାହାରଟା ହବ ହଁ ଆସିବ ଆସିବ ସେ ବସିବ ପାଟିରେ ଆସିବ ଆସିବ ସେ ବସିବ ପାଟିରେ ମନ ମନ୍ଦିରେ ବସିବ ହରି କର ତାର ନେବ ନିଜ ପୁର ହରିଣ ବସିବ କପଲ হরিণ বসিব কপলঙ্কর হরিণ আসিব নিজর পুরর অধরর মধু চাখিব অমৃত অধরর মধু চাখিব অমৃত জাপিন ধরিব বাহু বন্ধর বসিব
तार बाटी छड़ाई रखिबा भंडार ऊपर राजधन तार बाटी छड़ाई रखिबा भंडार ऊपर जय आरते बसिबा सकल लुठिबा आरते बसिबा सकल लुठिबा बसिब आरते एबे तो आसी बसिब बेदीर अरे आगे खंडू आगे तू कैसेट पकई जुगरा कैसेट पकई देछि कैसेट खाली बोलु छ ये अनुसा आसिले आसिले हां आसिले हे अनुसा आसिला कि भाई हां आइलानी हे जाऊ आज्ञा बाउंची शब्द सुगिलानी हेटी कोन जक जकिया हे गोटा आउछ हां हां हेटी आइलानी तो आ ए खंडू आ आउटी रखिजु कि आउ कोठायो हैं ये साला खाली मद खाई आज्ञा हेटा फोपाड़ी दियंतु अनुसय आसिलानी बागर अब हेटी आइलानी अनु चाखाना रखिनु कि रे चाखाना नाय ए उपरु बाहरलानी ए उपरକୁ बाहरची माटी बसी भीतर भरी कर दियो साला को उपरକୁ बाहरलानी अनु अनु ये अनु खाएंगे रे अनु हाँ हेटी खायो हेटी आइलानी अनु है हां आइची हे अनु अनु राबे काई एडा जिकी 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 करछु हे अनु साला ता मुंड को पित्त जगेरानी मद अनु ये साला अनु अनु हो हां कैसा है अनु बोला कैसा है ये मो पाखवा है अनु साला मरि गला पुलिस ना मो पाखवा है साला मु अनु साला अनु आसिनी मत कहू अनु बोला मो पाखवा है अनु अनु ए लाठी तो मो पाखवा ये साला को निशा दिया है ये साला को मते अनु बेली कुंडे की दौड़ अनु अबे ए कहला जे ये देखो अनु ए अनु ए इला पकई को आगला जे अनु साला घोड़ा मो दुआटा ए अनु ए निया समर नियो अनु मुंडू मो पाखो को आइले ये साला घोड़ा मो दुआटा अनु ये साला उधर धरियो को आइलानी ए मो पाख आज्ञा मो कथा सुनो नालियाटा मोर नु अरे ए तमर रे को पाखो को आइले राइगा पाखु कोन करी हे एबे तो जाइथिली जहा नाम कथा नली तमर रे न हेटा मोर हां हेटा मोर एका एटा केढे नालियाटा हेटा अनुर ए अनु साला मु अनु आज्ञा अनु मु अनु पर अनु साला मु कहू एते पियनी पी दे कि मुंड को उठै दे जे मते अनु कहि कुंडे की धरछि ये साला हेदी आज्ञा के किदु मु के कंडू कना कंडू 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 दास पाखो को आइले कंडू दास मो पाखो को आ बुद्धि सिकाना रे बो ए मो ए को देबे मो पाखो एबे साला एते लोक रे मते कुंडे की तळे पड़ी की गडुछु कहू आउ थरे पाखु आ हे जो कोन तू आउ जी ना साला जहा न करिया कथा करछि कहू आउ थरे पाखु आ ए भगवान ए भगवान कोन गोटे हेला रे भगवान हेडी आज्ञा हे मते त आपण चिन्ह पाइलानी कुंडे की गडुछुनी जदि एई समय रे तम सासु पळे आइथंदे कोन जाना ताकू कोन करथांदे हां जांदे हां एटा साला थो बढियाटा कहूछि सासु मद ए ये तू साला ए कोनरो आइए खरा भाबुछु की ना
ଖରାପ ଭାବିଲା ଭଳିଆ କାମ ତମେ କଲ କି ଏତେ ଲୋକ ଆଗରେ ମତେ ଯାହା ନ କରିବା କଥା କଲ ଦେଖିଲ ମୋ ଅବସ୍ଥା କଣ ରଖିଛ ଦେଖିଲ କଣ ହେଇଗଲା ମୋ ପାଖକୁ ନା ମୁଁ ଯିବିନି ପାଣି ସେକ ଦେବାକୁ ଯିବି ମୋ ପାଖକୁ ଆଇଲୁ ନାଇଁ ଆଉ ବୁଦ୍ଧି ଶିକାନାରେ ସେଟା ମୁଁ କାହିଁ ଦଉଥିଲି ଏତେ ମଦ ପିଇକି ସେଟା ମୁଁ ଏତେ ଗଡ଼ିଆ ତଡ଼ିଆ ଖରାପ ହଉଛି କି ନାଇଁ ନାଇଁ ଖରାପ କାହିଁ ନାଇଁ ଖରାପ ନା ଏ କଣ ଗୋଟେ ନିଶାରେ ଏପଟ ସେପଟ ହେଲା କି ହସ ଜମ ହସିଲା ଆମ ପାଖକୁ ନାଇଁ ମୁଁ ଯିବି ନିଶ୍ୱାସ କଣ ଖରାପ ହଉଛି ନାଇଁ ନାଇଁ ତମ ପାଖକୁ ଯିବିନି ଖରାପ ହଉଛି ଖରାପ ହୁଏ ସଦାବେଳେ ସେଟା ପାଟି ଶୁଣିକି ମୁଁ ଦହକିବ ଖାଇଲେ ଏଇଟା ବାନ୍ଥୁଣି ଯାଉଛି କଣ ପଡୁଛି ଦୌଡ଼ି ହଉ ପଡୁ ଦେଖିଲୁ ଅନୁସାୟୀ ଆସିଲାଣି ଦେଖେ ଦେଖୁଛି ଏଇଠି ଆଉଛି କାଇଁ ଏଇଠି ଆଜ୍ଞା ମୁଁ ଯାଇକି କଇଁଆ ପାଣି ଧରିକି ଆଉଛି ପିଇବ ମୁଁ ଠିକ ଅଛି ଇଏ ଶଳା ଗୋଟେ ସୁଗୁଡାଟା ମୁଣ୍ଡେଇକି ପଳେଇ ପାଖକୁ ଯିବିନି ଆଉ ଡର ଲାଗୁଛି କିଛି କରିବନି ନାଇଁ ସତରେ ଗଲେ ପାଖକୁ ଠିକ ଅଛି ମୋ ପାଖକୁ ତଳକୁ ରଖେ ହାତ ତଳକୁ କରେ ଶଳା ହାତ ପକେଇକି ଆଉ ଥରେ କଣ ଭାଷା ଆପଣ କରୁଛ ମୁଁ ମଦ ପିଇକି ବୋଲି ଭାଷା କହିବ ଆଜି କନକିରି ଛେକି ଦେବି ଯେ ଅନୁସାର ଆସିଲା କଣ ତଳେ ଏଇଠି ଆଇଲାଣି କାଇଁ ଏଇଠି ଆଇଲା ଆଇଲାଣି ତ ବାକି ଚାଲି ଅନୁସୟାର বন্ধ করো তোমার সেই কই ফলিয়া হস ইয়াহু কুমার গম্ভীরটা যাই মছি নইরে পৌঁছিলানি তুমি মানে বসে এঠে হসছ ছে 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 মহামন্ত্রী রচনাটাকে টিকে সংযত করে কথাবার্তা কর তুমি কোন মতো মদুয়া কহি ঘৃণা করি করুছ ধিক্ষার মু একা নুহে কুমার আর কিଏ কହୁଛି তোমাকে সমস্তে করছন্তি ঘৃণা কারণ তুমি হেউছ গোটিয়ে মদ্যপ করিবে করিবে রচনাটাকে টিকে সংযত করে কথাবার্তা কর কুমার নচেত কুমার বেশি পার্টি করনি বেশি পার্টি করিব তো সিধা হরিবল হইଯିବ এইঠু তো হবে কে কন্ডুরি ছি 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 কোন ছি ছি অনুসয়াটা তুম মানক মুখকু সে পকাই চালি গো মহামন্ত্রী সার গোটিয়ে পঙ্গুর গলারে সে দেলা এই বড় মাল্য ছি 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 কোন কহিলে কোন কহিলে মহামন্ত্রী অনুসয়া মতে বিবাহ নকরি বিবাহ করিছে গোটে পঙ্গুক ঠিক ঠিক শতাধিক তুম্ভ বড় পড় ঠিক ঠিক শতাধিক তুম্ভ বড় পড় গণনা করা তুম্ভক পঙ্গু ঠারু যাও যাও চালি যাও কনক বেদির সাউন চাহিব মুখ লজ্জা কলা গড় ছি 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 কোন কহিল মহামন্ত্রী অনুসয়া মতে বিবাহ নকরি বিবাহ করেছি গোটাଏ পঙ্গুক রাজা তুমি বারম্বার কুমার কু করছ ধিক্কার করছ অপমান সেথিপাই সহিବାକୁ পড়িব তোমাকে দারুণ যন্ত্রণা দারুণ যন্ত্রণা রাজা
କାହିଁକି ମୋତେ କପଟ କରିନ ତୁ ବସାଇଲୁ ଏ କନକ ବେଦିରେ ହବା ମୁଁ କ'ଣ ସେ ପଙ୍ଗୁ ଠାରୁ ହୀନ ଯୁବରାଜ ନିଚ ନଗନ୍ୟ ମୋ କଥାର ଉତ୍ତର ଦିଏ ଏବେ ଉତ୍ତର ଦିଅ ରାଜା ଯୁବରାଜ ଆମର କିଛି ଭୁଲ ନାହିଁ ଯୁବରାଜ ନା ନା ସେ ତା ନିଜ ଇଚ୍ଛାରେ ସେ ଫଙ୍ଗୁଟା ସହିତ ଚାଲିଛି ଏ ରାଜା ଯଶୋବନ୍ତ ଶଳା ମିଛୁଟାରେ ମାରିଦେବି ତତେ ମୁଁ ତତେ এইটা বঞ্চি রহিলে বারম্বার ঘণ্টা হই বাজিব মোহরি চরণে এ রাজাটাকে মারি দেবি আছি মারি দেবি রাজা মু তোতে আছি দেখে মার নহলে দাঁড় মরিଯିବ নাই কুমার ইরে বধ করি অপরাধী হো নাই কুমার কেবে মু তোমার কথা শুনছি কুমার আজ্ঞা মাইকিনাটা সম্ভাଳି ପାରିବନି ଏତେ ଜୋରେ ମାରନି ସବୁ ଯାକ ଆ କାମ ଏଇ ଲକ୍ଷ୍ମୀ ରାଣୀର ସବୁ ଯାକ କାମ ଏ ରାଣୀ ଶଳା ତାକୁ କୁହା ପୋଛା କରି ମଙ୍ଗୁଟାକୁ ବାହାର କରିଦେଇଛି ଇଏ ଆକୁ ଆଗ ହରିବୋଲ କରିବା ତାପରେ ରଜା କଥାଟା ରାଣୀ କାହିଁକି ମୋତେ କପଟ କରି ନା ବସାଇଲୁ ଏ କନକ ବେଦିରେ ଏଇଟା ମୁଁ କ'ଣ ସେ ଭଙ୍ଗୁ ଠାରୁ ହୀନ ଶଳା ଗୁଲୁଗୁଲି ମୋ କଥାର ଉତ୍ତର ଦିଏ ରାଣୀ ଆଲୋ ମୋ କଥାର ତୁ ଉତ୍ତର ଦିଏ নাই কুমার নাই আমি কিছু অপরাধ করি নাই কুমার সে তো নিজ ইচ্ছারে সে চাই যাইছি ତୁ ହେଉଛୁ ସବୁରି କାରଣ ମାରିଦେବି ଏ ରାଜାଟାକୁ ବାନ୍ଧି ଦେ ବାନ୍ଧିଦେବି ବାନ୍ଧି ଦିଏ ରାଣୀଟାକୁ ଆଜି ମାରିଦେବି ବାନ୍ଧେ
तुम्हारा किसी हमारी लक्ष्मी तुम्हारा किसी तुम्हें अनुको क्षमा क्षमा कर दो स्वामी मो अनुको ए राजा प्रसाद को फेरे यारी वो स्वामी फेरे नहीं लक्ष्मी ए लक्ष्मी अरे मत थोड़े कथा को लक्ष्मी मत थोड़े कथा को खंडू जेते शीघ्र पारिबा आमे स्थान परित्याग करिबा पळेबा नहले जे देखिथबो सला हमको हरिबोल कर दबो रानी लक्ष्मीटा मरिगला ए खंडू आज्ञा मु किए तमे किए कंस आटुरु खसिकी मरिबो मो तमे रावण लंबा शरद करे आओ मो हेउछे तमे हाउच हिरण्यकश्यप ठाकुरे तुम पाखे आम कि अपराध करूँ जे एत दंड देला तुम मन शांति है शेष मो लक्ष्मी को शेष मो लक्ष्मी को मो छड़ाई नेल कहीं ठाकुर तुम्हें कौन से बड़ देउल बसी पथर पलटि गल हे लक्ष्मी तुम्हें सिना चली गल मुझे तुम्हारी बिना बंची लक्ष्मी केमिति केउठारे रहिबी केमिति अनो अरे तू क्यों अच्छी रे माँ थरे देखी जा तो माँ को अरे तोते परा झुरी झुरी तो माँ सोईची भूईर चलिया रे अनु चलिया ये लक्ष्मी दादा लक्ष्मी मो तुमको नहीं जीवी मो कंधरे से शमशान भूमि से तुमको करी सत्कार हाँ लक्ष्मी तुमको मो करी सत्कार